ວັດດີຈ້າ ມື້ນີ້ກະມາອັບເດດໃຫ້ເບິ່ງເນາະຈ້າ. ນີ້ ອັນນີ້ກະປູກມາແລ້ວປະມານ 25 ມື້ເນາະຈ້າ. ນີ້ ອັນນີ້ກະຄືຜັກໄຮໂດໂປນິກ ຊຶ່ງປູກໃນນ້ຳເນາະຈ້າ ບໍ່ໄດ້ປູກໃນດິນ. ກະອັນນີ້ຄືຄັ້ງແລກເນາະຈ້າ ຄັ້ງແລກທີ່ລອງປູກ ກະຈະມີກຣີນຄອດ ແລ້ວກະກຣີນໂອກເນາະຈ້າ. ນີ້ ອັນນີ້ປູກເພາະວ່າເປັນຄົນມັກກິນເນາະຈ້າ ເປັນຄົນມັກກິນຜັກແບບນີ້ຢູ່ແລ້ວ. ກະຄືປົກກະຕິຕອນເຮັດງານຢູ່ລະຍອງກະຊື້ກິນປະຈຳເນາະຈ້າ. ແລ້ວຄາວນີ້ກະລອງເຮັດເບິ່ງ ກະປາກົດວ່າກະຖືວ່າປະສົບຄວາມສຳເລັດເນາະຈ້າ. ນີ້ ເພາະວ່າຈະກິນທີ່ອັນເຈົ້າຂອງປູກ ແລ້ວກະປູກທີ່ອັນເຈົ້າຂອງກິນຈ້າ. ກະເວົ້າງ່າຍໆກະຄື ຫຼັກໆເຮົາກິນອັນໃດ ເຮົາກະປູກອັນນັ້ນລອງເບິ່ງເນາະຈ້າ. ສ່ວນອັນນີ້ກະຈະເປັນຂຶ້ນຊ່າຍຈ້າ ຂຶ້ນຊ່າຍກະຈະກິນປະຈຳຄືກັນເນາະຈ້າ. ແລ້ວກະອັນນີ້ກະຄືໂຮງຮຽນທີ່ຈະເຮັດເນາະຈ້າ ເພາະວ່າຄລິບມື້ກີ້ກະຄືລອງເຮັດ ບໍ່ມີໂຮງເຮືອນເນາະຈ້າ ກະຄືເອົາປູກໄວ້ໃຕ້ຖົນບ້ານຊື່ໆເນາະ ເພາະວ່າມັນງາມ ມັນໄດ້ຜົນ ກະເລີຍໄດ້ປູກໃສ່ໂຮງເຮືອນເບິ່ງ.